ແດດເຕົ້າກຳລັງຂຶ້ນ. ຕື່ນມາອາກາດເຢັນພີ່ນ້ອງ ມື້ນີ້ຍາມເຊົ້າ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງເນາະ. ຝຸ່ນບໍ່ໄຫວ ຝຸ່ນຫຼາຍ. ອີແມ່ລຸກມາຫົດອັນທາງຕັ້ງແຕ່ເດິກໆ ນ້ຳມັນກະເລີ່ມຄ່ອຍແລ້ວພີ່ນ້ອງ. ຊື້ສາຍຢາງມາໃໝ່ ໂຕເກົ່ານະອອກໄວ້ນາ. ລາວຫົດລົງມາແຕ່ເທິງພຸ້ນນະ. ຍາມມື້ເຊົ້າ ຍາມກາງເວັນນີ້ ຝຸ່ນມັນກະບໍ່ປານໃດ. ສ່ຳ 3-4 ໂມງແລງ 5 ໂມງ ພີ່ນ້ອງ ໂພດກະເຫຼືອໃດ. ຫົດລົງໄປຍັງແມ່ເອີຍ ກະດອກກະເດຍ. ມັນໄປຕາມກົ້ນລົດເນາະ ນ້ຳມັນບໍ່ແຮງ. ກາບສະບາຍດີພີ່ນ້ອງ. ອັນເຂົາເຈົ້າເກດທາງຂຶ້ນ ເກດອັນເກົ່າຫັ້ນນະພີ່ນ້ອງ ເກດຂີ້ດິນອັນເກົ່າ ມັນກໍເລີຍແບບຝຸ່ນຫຼາຍ. ມີຄົນມັນໄປຕາມກົ້ນລົດ ມັນແບບມັນແລ່ນຕາມລົດນະເນາະ ຝຸ່ນ. ຊື້ສາຍຢາງໃຫຍ່ໂພດ ນ້ຳບໍ່ໄດ້ແຮງປານນັ້ນ. ພໍດີ ຄັນນ້ອຍກວ່ານີ້ກໍພໍນ້ອຍໂພດ. ຄັນນ້ອຍກວ່ານີ້ນ້ຳມັນຊິແຮງ ເຫັນບໍ່ໃນສວນນະແມ່ ຫົດງ່າຍ. ເຈົ້າບໍ່ຖາມເຮົາ. ບໍ່ຫົດບໍ່ໄດ້ ຢູ່ບໍ່ໄດ້. ຫົດນີ້ກໍບໍ່ໄດ້ກຸ້ມມື້ເດ້ ສວຍມາກໍຄືເກົ່າ ໄຄກວ່າບໍ່ຫົດ. ທີແລກສາວລອຍວ່າຊິເຮັດອັນ ເຮັດສາຍນ້ຳຢົດອັນແບບສະປຣິງເກີ ມັນຫົດສອງຂ້າງທາງ. ອີແມ່ລາວວ່າງົວ ງົວມັນຊິມາເຮັດ ມັນມາສີ ມັນມາເຮັດໝຸ່ນເບິດ ກໍເລີຍບໍ່ໄດ້ເຮັດ ກໍເລີຍຫົດເອົາແບບນີ້ຄືເກົ່າ. ເພາະວ່າງົວເຂົາເຈົ້າປ່ອຍຍາມແລ້ງນະພີ່ນ້ອງ ບໍ່ມີນ້ຳກິນ ມັນເຫັນນ້ຳຢົດແຖວສາຍແຖວ ມັນມັກວົນ ເຮືອນກໍຈົນບໍ່ໄດ້ໄຂ ງົວວົນ. ເຮືອນສາວລອຍມີແຕ່ຕົ້ນໄມ້ພີ່ນ້ອງ ເຮືອນນະກໍບໍ່ໄດ້ກວ້າງເດ້. ຖາງຫຍ້າຄອກຮົ້ວວານນີ້ກໍໄດ້ເຄິ່ງໜຶ່ງ ແລ່ນໄປເຮັດກິນ. ນ້ຳມັນບໍ່ແຮງ ຫົດກໍເພື່ອຊິແລ້ວ. ຖັງແຕ່ກີ້ນະ ຄວາມແຮງນະສ່ຳກັນກັບຢູ່ນາພີ່ນ້ອງ ເຫິງໄປເຫິງໄປນ້ຳບໍ່ຄ່ອຍແຮງ. ຫຼາຍປີໄປເຂົາເຈົ້າຖັງໃໝ່ເບິດ. ຄ້າຍໆແບບວ່າມັນເຈື່ອນບໍ່ ຫຼືວ່າວັງນ້ຳມັນຈັກເບິດບໍ່ ເຂົາເຈົ້າເລີຍຖັງໃໝ່. ແລ້ວແລ້ວພີ່ນ້ອງ. ອັນສາຍຢາງນີ້ໜັກໆ. ຄັນລົມແຮງ ຍັງບໍ່ລົມປານໃດ. ຄັນລົມມັນພັດຍັງວ່າມັນບໍ່ແບບ ຂີ້ຝຸ່ນມັນບໍ່ຍຶງໄວ້ຫັ້ນນະພີ່ນ້ອງ. ເຫຼືອ ໝາກໝີ່ປີນີ້ຈັກຊິເປັນຈັກໝາກ ຈັກຊິໃຫຍ່ຄືເກົ່າຫຼືບໍ່. ສາວລອຍເບິ່ງຄືຊິບໍ່ປານໃດເດ້ແມ່. ໂອ້ຍ ເສດຖະກິດລອຍ ກຳລັງເປັນໝາກນ້ອຍແມ່ພີ່ນ້ອງ ໝາກໝີ່. ແລ້ວໝາກມັນນະ ແມ່ນບໍ່? ໄປໃສ່ໃຫ້ລູກກ່ອນເດີ. ມັນຊິໃຫຍ່ຢູ່ບໍ່? ອັນນີ້ມັນເປັນຮຳມັນ. ແມ່ ປີແລກນີ້ມັນເປັນໝາກ ເຮົາເອົາປຸຍໝາກມາໃສ່ໄດ໋. ສະລອຍບໍ່ໄດ້ຕັດກິ່ງມັນອອກແຖວເທິງນະ. ແມ່ເອົາກຽວມັດໃສ່ໄມ້ມາເກາະກິ່ງມັນອອກໜ່ອຍ ເຮົາວ່າມັນຊິຄ່ອຍແຕກ. ປີທີ່ແລ້ວມັນເປັນຢູ່ລຸ່ມ ຄືວ່າເປັນໝາກ. ປີທີ່ແລ້ວເປັນຈັກໝາກແມ່? ສາມໝາກຫຼືຫ້າໝາກນີ້ແຫຼະ. ມັນຊິມີແຊງໜຶ່ງລະສອງໝາກ ໜ່ວຍໃຫຍ່ໆເດ້ ຫວານ ເນື້ອຫຼາຍ. ເອົາຂີ້ໝູມາໃສ່ເຄິ່ງສອບ ຄືຊິງາມຢູ່ດອກຂີ້ໝູເນາະ. ສວະຮາກມັນອອກ ຮາກມັນຊິມັກພູຂຶ້ນມາຕາມຂ້າງ ສວະອອກແລ້ວກໍໃສ່. ຂີ້ຝຸ່ນຈົນໝອກເບິດເນາະ ຝຸ່ນຫຼາຍ. ເມື່ອຄືນໄດ້ຍິນມິດຊອຍມ້ອຍ ຄືໄດ້ນອນບໍ່? ຮະ? ຍຸງເຂົ້າມຸ້ງ ສົງໄສກິນອາລິດໂຕບັກໃຫຍ່. ເມື່ອຄືນໄດ້ນອນແມ່ນບໍ່? ຮະ? ມີສະໝ້ອຍຢູ່ ແມ່ລ້າງ ໂອ້ຍ ເອົາຢາເມື່ອຄືນໃຫ້ກິນ ຢາແກ້ພູມແພ້ ຄືໄດ້ນອນແດ່ເມື່ອຄືນນີ້ເນາະ. ແຕ່ເກົ່ານັ້ນເດິກດື່ນທ່ຽງຄືນ ສອງເທື່ອສາມເທື່ອລຸກມາໃຫ້ ນອນບໍ່ໄດ້. ແຕ່ເກົ່ານີ້ນອນພິກໄປພິກມາ ແກວ່ງໄປແກວ່ງມາ. ອັນນີ້ພິກ ຂ້ອຍໄປໂຮງເມືອແລ້ວຂ້ອຍທາວິກ ແລ້ວກໍຂ້ອຍເຄາະປອດເພິ່ນ. ບໍ່ ຢາກໍຊິຖືກໃຫ້ກິນລຽງມື້ເລີຍ. ໄຄແນ່ເນາະ. ເອີ ຢາກລຸກແຫຼະ. ປຸກອີປາຍໄວ້ ຜູ້ຂວດນົມກໍຢາກ ເອົາຂວດນົມອອກມາລ້າງ. ຈັກໂມງ? ສະບາຍດີ ຊິຮອດ 7 ໂມງລະ. ຂ້ອຍຊິອອກພ້ອມເຈົ້າ ເພາະວ່າຊິໄປເບິ່ງຕົ້ນໄມ້. ສະບາຍດີ ສະບາຍດີ. ຕື່ນມາກະວິນໂລດ. ລີງນ້ອຍອາລົມບໍ່ດີ. ອີແມ່ຍ່າງມາ ອີແມ່ຍ່າງມາ ລູກເອີຍ ແລ້ວກໍເປັນຫຍັງ ເບິ່ງຂີ້ຕາ. ໂອ້ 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 ຍ່າງເກັ່ງອີ່ຫຼີຜູ້ສາວ. ໂອ້ຍ ອັນນີ້ປາໝຶກກັບກຸ້ງ ຢ່າເຮັດລູກ ມັນຊິສຽບມືເຈົ້າໃດ໋. ເອີ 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 ໂຫ ຍ່າງເລາະເຮືອນແລ້ວຊຸມື້ນີ້. ນ້ອງເບິ່ງແດ່ ຍ່າງເກັ່ງແລ້ວ. ເຫັນຫຍັງກໍເກັບເອົາເບິດ. ກົ້ມເກັບເອົາໄດ້ເບິດ ທີ່ຫຍັງກໍພີ່ນ້ອງ. ເບິ່ງແດ່ພຸ້ນ. ແດດສ່ອງແຕ່ເຊົ້າເລີຍມື້ນີ້. ເອົາ ເອົາ ຊິໄປໃສນະ? ເອົາ ເອົາ ໜາວ. ຢືນຢູ່ນີ້ແຫຼະລູກ ມັນຈັ່ງຕາກແດດ. ໂອ້ ໂອ້ ຊິຍ່າງໄປໃສນະ? ໂອ້ ເຫັນລົດລະບືນໆແລ້ວນະ. ຂຶ້ນບໍ່ໄດ້ລູກ ຂຶ້ນບໍ່ໄດ້ ບໍ່ຂຶ້ນກໍຢ່າ ປະ ອອກມາ ອອກມາ ບໍ່ໄດ້ຈັ່ງຂີ່. ເວົ້າຮູ້ເລື່ອງເບິດ. ອອກມາລູກ ອອກມາ ບໍ່ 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 ລົ້ມເດ້ ບໍ່ຂຶ້ນ ບໍ່ຂຶ້ນ ບໍ່ຂຶ້ນລູກ ບໍ່ຂຶ້ນ ບໍ່ຂຶ້ນ ອອກມາ ອອກມາລູກ ອອກມາ. ບໍ່ໄດ້ຍອມ. ມາຈົກ ຢ່າມາຈົກ ຢ່າມາຈົກ ຢ່າມາຈົກ. ອອມສີ ໄປຍ່າງ ຫັດຍ່າງ ເອີ ຕວມໆ ຕຽມ ຕຽມ. ມີແຕ່ຢາກແລ່ນເພິ່ນນະ. ຍ່າງ ເຮີ້ຍ ຄັນຍ່າງນະໄປໄກພີ່ນ້ອງ ຍ່າງໄດ້ເບິດເລີຍ ແຕ່ວ່າສ່ວນຫຼາຍນີ້ມີແຕ່ຢາກແລ່ນ ເວລາຍ່າງແບບແຈັກໆໆໆໄປແລ້ວບໍ່ທັນໃຈ ແລ້ວກໍແລ່ນບຸບບັບບຸບບັບໂລດ ລົ້ມບາດນີ້. ເຂົາມີແຕ່ຫັດຍ່າງ ເພິ່ນນະຫັດແລ່ນ. ເອະ ເອະ ເຮັດອັນນີ້ຂອງພໍ່ເດີລູກເບິ່ງ. ເອະ ເຮັດຫຍັງກະຫົວຈຸກຫຼຸດບາດນີ້. ຮະ ຮະ ເອົາ ຄວາມດື້ບໍ່ມີໃຫ້ໃຜເກັ່ງເທົ່າເພິ່ນ. ໂອ້ຍ ເອີ ເຮີ້ຍ ມັນໄດ້ຊິເວົ້າບາດນີ້ ບໍ່ລູກ ມັນໄດ້ອີນາງຊິເວົ້າ ຮະ ເຖິງບໍ່ໄດ້ອີນາງຊິເວົ້າ. ຈາ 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 ເອົາເວົ້າດູ ຈາ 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 ລິດ ງຶກງັກ. ເອົາ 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 ເຕັ້ນໃສ່ລຳຕູ້ ເຕັ້ນໃສ່ລຳໂພງ ເຫັນລຳໂພງມັນເປີດເພງແລ້ວກໍເຕັ້ນ ຮູ້ຈັກ. ໂອ້ ໄປເລີຍ. ເອົາ ເອົາ ໄປໃສເດ້ ເອົາ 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 ແມມ. ເອົາ ໄປເລີຍບາດນີ້. ເຜີບໍ່ໄດ້ພີ່ນ້ອງ ໄດ້ຍ່າງນຳກົ້ນ. ຢຸດນະ ຈະໄປໃຫນເດີ? ເຈົ້າຈະໄປໃຫນ? ແມມ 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 ແມມ. ເອົາ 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 ເອົາ. ເບິດສ່ຳນັ້ນ. ອາລິດ ສະບາຍດີ. ເອົາ ປະຈິອີຫຍັງນັ້ນນີ້? ຫ້ວຍ ສະບາຍດີ. ນັ້ນ ເອົາໄປໃສຢູ່ຊິ? ພຸ້ນ ແມ່ຢູ່ໃນພຸ້ນ. ຄຽດຢູ່ນີ້. ສະບາຍດີເລີ ບາຍບາຍ ບາຍບາຍ ເອົາ ບາຍບາຍ ບາຍບາຍ ຍົກມືບາຍບາຍ ແມ່ເຖົ້າໄດ້ເຫັນບໍ່? ບາຍບາຍ ເອີ. ເອົາ ສະບາຍດີ. ໂອ້ ມີແຕ່ ພາເຂົ້າເລີຍເດ້ຊະ ບໍ່ພາຍ່າງເລາະຫຼິ້ນເດ້. ຫຶ ອີກບໍ່? ຫຶ ຫຶ. ພາກັນຍ່າງເລາະຫຼິ້ນເທົ່ານີ້ລະພີ່ນ້ອງ ແຕ່ລະມື້ກໍໄດ້ ແຕ່ລະເຊົ້າຍ່າງຕາກແດດ. ໂອ້ 10 ລໍ້ມາແລ້ວ. ເຍ້ ປຶບ 10 ລໍ້ມາແລ້ວ ຝຸ່ນຫຼາຍ. ຮະ ໂອ້ຍ ນາງມີເງິນນະ ລິດ. ນີ້ນັ້ນ ນອນຕາຍແລກຕາກແດດຢູ່ ເຫັນບໍ່? ສາມ ເອົາແຕ່ຊິເຮັດບາດ. ໂອ້ຍ ນົມກໍຈົນຄຸມໃຫ້ກິນພີ່ນ້ອງເອີຍ ແມ່ນຊິຢາກນົມ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ພໍ້ກັນຄລິບໜ້າເນາະ ໄປແລ້ວ ສະບາຍດີ. ປ້ຳກັນແຕ່ລະມື້ເດ້.